ଦେଖୁଛେଁ ଯେ ତୁଇ ଯେନ୍ ବତରା ଢଲି ବସୁଛୁ, ତୋର୍ ନାକ ଡାଁ କରି ବସୁଛେ। ହଁ। ମୁଇଁ କାଲ୍ ସକାଲ ପାଇଲା ଯିମି ନା ବୋଲୁଛେଁ। କେନ୍କେ? ଶିକାର କରି। ନାଇଁ ଗୋ, ମୁଇଁ ତୁମର ଗୁଟା ବାରି ମୁନୁଷ, ମୁଇଁ ଛାଡ଼େ ନି। ଆଉ କାଣା ଦୁଇଟା ତିନିଟା ହେତେ ଭେଲ ତୋରଟା ରେ? ଦେଖ ତ, ଗୁଟେ ବୋଲି ମୁନୁଷ। ଶିକାର କରି ଯିବ ଯେ କେତେ ଯିବ ଯେ, ଦେଖ ତ, କେତେ ଲହରୁଛେ ଯେ। ନି ପି ବୋଲେ ତ ମାନୁନି। ନାଇଁ ସେ ରେ ବେଡ଼ି। ଘଟା ଦେଖିଲି ବେଲକେ ନି ମାନଲେ, ଦେଲେ ଦୁଇଟା ଦେଇ। କିଏ ଦେଲା? ଏ ମୂର୍ଖା ତେ। ସେ ମାମୁଁ ଘରେ? ହଏ। ବେଲେ ଟିକେ ଚଢ଼ିଲା ମେ ତାର ହଉଛେ ଯେ ଉତରାତି ବୋଲଛେ। ହଁ। ଟଙ୍କା 150 ଦେ ତୁ ବୋଲେ ବୋଲଛେ। କେନ୍ ଅଛେ ଯେ ଦେମି? କେନ୍ ଅଛେ ଯେ ଦେମି? ଫେର୍ ପିଇକିରି ଆସିକିରି ପିଟି ମାରବୁ। ଫେର୍ ପିଟି ମାରବୁ, ରୋଜା କରି ଜାଗା ନି ଯାଉନ। ଏ! କାଣା ତୁଇ ରଡ଼ା କିଲ୍ଲା କରୁଛୁ ବେ? ନେ ମୋର୍ ବୁଆ ଘରର୍, ମୋର୍ ମା ଘରର୍, ମୁଇଁ ତା ଆନଲା ମେ ତାର୍ ତୁଇ କହୁଛୁ? ନି କହେମି, ଜମି ମୋର୍ କମାନି ଘଉଛେ, ମୋର୍ କମାନି ପିଇମି, ମୁଇଁ ଯେନ୍ ପତ୍ର ବାଲା ତୋର୍ କାଏଁ ହଲବା ହେନ୍ତା। କାଁ ବୋଲୁଛୁ କହ? ମୋର୍ ଟେନସନ୍ ହେଲା ହୋଲି ବସି, ଜାନିଛୁ କି ନି? ଆରେ କାହାକେ ମୁଇଁ ଦୋଷ ଦେମି? କେନ୍ତା ହେଲା ଯେ? ମୋର୍ କପାଲ ଫଟା ମା, କାହାକେ ମୁଇଁ ଦୋଷ ଦେମି? ମୋର୍ କପାଲ ଫଟା ମା, କାହାକେ ମୁଇଁ ଦୋଷ ଦେମି? ମୋର୍ କପାଲ ଫଟା ମା, କାହାକେ ମୁଇଁ ଦୋଷ ଦେମି? ଘର କରା ସୁଖ ଜାନଲି ନାଇଁ, ଘର କରା ସୁଖ ଜାନଲି ନାଇଁ। ଘର କରା ସୁଖ ଜାନଲି ନାଇଁ, ଘର କରା ସୁଖ ଜାନଲି ନାଇଁ। ଘର କରା ସୁଖ ଜାନଲି ନାଇଁ, ଘର କରା ସୁଖ ଜାନଲି ନାଇଁ। ଘର କରା ସୁଖ ଜାନଲି ନାଇଁ, ଘର କାଁ ଦୁଃଖଟା ତତେ ହେଲା ରେ? କାଁ କରି ତୁଇ ସବୁଦିନ ପିଟି ମାରୁଛୁ ରେ, ମା, ଟାଙ୍ଗର ମୁଣ୍ଡିଆ? ନାଇଁ, କିରଣ ଛଡ଼ା ନାଇଁ। ଇହାଦେ ଫଟାଲା ମୁଇଁ ଗଲା ବାନ୍ଧି କୁଚା କୁଚେଇ ଦେଇ। ରତ, ଆଲ୍ଲା, ତୁଇ କେତେ ସାତ ଥର ଲାଗି ଶାଢ଼ୀ ସାଜା ଭେଲା ଗୋ, ଘର କରା ସବୁ ଜାନଲିନି, ଛୁଆ ପିଲା ହେଲା, ସବୁ ହେଲା ବେଲେ କେତେ ବୁଢ଼ା ବେଲେ ମତେ ଭାଙ୍ଗିଛୁ ରେ। ହେଥିର୍ ଲାଗି ମୋର୍ ମା ବୁଆ ତତେ ଦେଇଛେ ରେ, ମା ପର ମୁଣ୍ଡୁ ମୁଡ଼ିଆ। ଏ ତ। ତମକେ ହାତି ଲାଗେ ଯେ ପିଟି ଯାଏ। ତୁମର ଘରେ ମାନେ ପିଲା କେନ୍ତା କରବା? ହଁ। ପରା ଲୋକର ସାଙ୍ଗେ ପଟୁ କି ଗାଁ ଲୋକର ସାଙ୍ଗେ ପଟୁ, କେନ୍ ବଜାର ମେହେନ୍ଦି ଗୁଟେ ଆଉଛୁ ତୁଇ ରେ? ଘର କରା ସୁଖ ଜାନଲି ନାଇଁ, ଘର କରା ସୁଖ ଜାନଲି ନାଇଁ। ଶୁନ ତ। ହଁ। ଏନ୍ତା ଯଦି କଥାବାର୍ତ୍ତା ହେମା ବେଲେ ନି ବନେ ନ, ଆନ୍ ପିସ୍ତୁଲ କେ ଆନ୍, ମୁଇଁ ଯିମି। କାଣା? ପିସ୍ତୁଲ କେ ଆନ୍, ଯିମି ରେ। ଆଗୋ ବଡ଼ି, ତୁମେ କେନ୍ତା ବଲେ ବିହା ଜାନିଛ, ଚାଲେ ତୁମର ବିହା କରୁଛେ? ଇଟା ହେନ୍ତା ଟେ ନ। ଆମର ପ୍ରେମ ଅଛେ ନି ବୋଲତୁ ରେ। ହଇ ନି କହୁଛି, କେନା କହିଦେ। ବୁଢ଼ା ମତେ ନି ଛାଡ଼େ କି ମୁଇଁ ବୁଢ଼ା କେ ନି ଯେ ଗୁଟେ କଥା, ତୁମେ ଶିକାର କରି ଯାଉଛ, ମୁଇଁ ସବୁଦିନ ତମକେ ମୁଡ଼ିଆ ମାରୁଛେ। ଆଜକା ତମେ ମୁଡ଼ିଆ ଗୁଟେ ମାର ହଉଯିବ। କଥା ପଦେ ବେଲେ କଥା କହିଲୁ ମତେ ମା କେ ଚକୋଲେଟ ଖାଇଲା ନ ତା। ହଁ? ଇଏ ମା ଦେଖ ତ। ଶୁନ ତ ରେ, ବେଡ଼ି। ତୁମା ତ ହୁଏ ଯେ। ଘରର କଥା ମତେ କହୁଛୁ ଯେ। ସେନ୍ କଥା କି? ଆଚ୍ଛା। ବାରି ଆଡ଼ର ଦେଇଛୁ। ଦେମି, ଚାଡ଼ି ଦେମି ଯେ। ମୋଟା ଶିକଲା କେ ଚଢ଼େଇ ନେ। ହଁ, ଚଢ଼େଇ ନଉଛେ। ଓ, ଆ, ସଭା ଭିତର କେ ଆ। କ୍ୟାଁ ଖଡ଼ା? ହଁ, ଦେଲି ଗୋ। ହଁ, ତେରେ, ମୁଇଁ ବି ଭୁଲେଇ ଯାଇଥିଲି। ହଁ, ସବୁଦିନ ମୁଇଁ କେନ୍ତା ଜୁହାର କରସି? ତୁଇ ସବୁଦିନ ମତେ କରୁଛୁ ନେ। ହଁ, ସେ ଶନିବାର ଦିନ ଦେଖ। ହଁ, ଶନି ମେଲା କରଲେ କରୁଛୁ। ହଁ। ଶୁକ୍ରବାର ଦିନ ବି, ସୋମବାର ଗଲେ ବି କରୁଛୁ। ହଁ। ଆଜ୍ ମୁଇଁ ଏଠେ ଦିନେ କେ ଅସୁବିଧା। ସବୁଦିନ ତ ସୁଝେଇ ନେମି ମୁଇଁ ଦିନେ, ମରି ନେଲେ କାଁ ହେବା କି? ରହ ତ ରେ, ସହଜ ବତର ହେଲେ ସିନା ହେବା। ପଏଣ୍ଟ ବଜାର ସମଲାବୁ ଏକା। ଦେଖ, ସହଜ ମୋଟା ହେ ବସଲା ନ, ତୋରଟା ସହଜ ହେଲା ନ କି? ହେ, ଜୁହାର କର ସେଟା। ହେ ରେ। ବାବା! ସେ ବା କେନ ଅଛୁ ବା? ଚାଲ ଲୋ, ତୁମେ ଯିମା ବୋଲଛେ। ନା, ସେ ଭାଙ୍ଗ ବି ଲେଟୁଥିଲି। ବଡ଼େ ପକେଇ ଦେଲା ତମର ବଡ଼ି। ହଁ, ପକେଇ ଦେଲା ବଡ଼ି। ଏ, ଭାଙ୍ଗ ବି ପକେଇ ତତେ କହୁଛେ ନା ରେ, କହୁଛି ରେ। ମୋର ପରନା ସବେ ଦେଖି ଦେଖି ପକାବେ। ଯିମା। ଓ। ଯିମା। ଏ, ଚାଲ। ଚାଲ। ଯା ହଉ, ବଲା ବୁଢ଼ା। ମୁଇଁ ପାତଲି ପଣା କରିଥିସି ନ। ବୁଢ଼ୀ ବୋଲଛା। ବୁଢ଼ୀ।